ଜୀବନ ଲମ୍ବା ପଥରେ ଚାଲିବାକୁ ହେଲେ ଅନେକ ଦୁଃଖ ସହିବାକୁ ପଡ଼ିଥାଏ। ଆଜି ମୁଁ ଠିକ ବୁଝି ଯାଇଛି ଠାକୁରେ, ଏ ପିଲାବେଳେ ମୁଁ ଆତ୍ମାକୁ ହରାଇ ବସିଛି। ଯିଏକି ମୋର ଆପଣାର ଥିଲେ ମଧ୍ୟ ସେମାନେ ମୋ ଠାରୁ ଅଲଗା କରି ନେଇ ଚାଲିଗଲେ। ହେଲେ କିଲେ ମୁଁ କ'ଣ ମୋ ପିତାଙ୍କ ବିନା ଜମା ବଞ୍ଚି ପାରିବି? ତୁମେ କେଉଁଠି ଅଛ ପିତା? এই ମୋ ପରା ତୁମ ଝିଅ ସାଗରିକା ଡାକୁଛି। এই ମୋ ପାଖକୁ ତୁମେ ଫେରି ଆସ ପିତା। এই ମୋ ପାଖକୁ ତୁମେ ଫେରି ଆସ। ପିତା ମରା ଘୋଟିଆছিল ଅନ୍ଧାର। ମୁଁ ତୁମକୁ ପରା ତୁରି ଡାକୁଅଛି। ମୁଁ ପରା ତୁମ ଝିଅ ସାଗରିକା ଡାକୁଛି। ତୁମେ ଫେରି ଆସ ପିତା। ମୋ ପାଖକୁ ତୁମେ ଫେରି ଆସ। ତୋର ସେ ବୃଦ୍ଧ ପିତା ଫେରି ଆସିବେନି। ହଇରେ ଲକ୍ଷ୍ମୀ ତୁହିଟା ବଞ୍ଚିଛୁ, ମରି ନାହିଁ। ତୁମର କ'ଣ ମୋର ପାଖରେ କିଛି କାମ ଥିଲା କି ମା? ସକାଳ ପ୍ରହର ସବୁ କିଛି କାମ କରି ସାରିଛି। ମୋ ପାଖରେ କ'ଣ କିଛି କାମ ଥିଲା? ମାନା ଛେନା ଗୁଡ଼ାଟା ହଇରେ ଲକ୍ଷ୍ମୀ ତୁ କେ ବେଳାରେ ଜନ୍ମ ହେଇଛୁ ଯେ ପିଲାଟି ଦିନରୁ ତ ମାଆକୁ ଖାଇଛୁ।
মতে পুଣି তু মা বলি ডাকুଛୁ ତତେ ଟିକେ ଲଜ୍ଜା ଲାଗୁନାହିଁ ଲଜ୍ଜା ಈ ಮಾ ಈ ಪಿಳಕಲು ಮಾತಕ್ಕೂ ಹೊರಾಯಿச்சு ಈ ತುಮಕೋಲರ್ ಮುಯಿಡೇಟಿ ಹೋಯಿଛି ಇಲ್ಲಿ ତୁମେ କ'ଣ ମୋତେ କେବେ ଭୁଲି ପାରିବେ এই ସତ କହୁଛି ମା এই ମୁଁ କେବେ ତୁମକୁ ଭୁଲି ପାରିବିନି ଭୁଲି ପାରିବୁନି ତ ଆଲୋ ଏଇ ହଉଛି ନୀଳାବତୀ ଏ ନୀଳାବତୀ ଚାହେ ଧନ ଆଉ ରତ୍ନ ଏ ନୀଳାବତୀ କେବେ ଚାହେଁନି ସୁଖ ଆଉ ଶାନ୍ତି ତତେ ମୁଁ ଆଜି ଜୀବନରୁ ମାରିଦେବି ନେଇ ମା ତୁ ତା ଟୁଆଲା ଛାଣିଲ ମାତା ଖାଇ ବଞ୍ଚିଛୁ ସଂସାର ବଞ୍ଚିଛୁ ତୁ ହିଲ ଲାଜ ଲାଗୁ ନାହିଁ ମୋତେ ମରି ଜୀବନେ ବଞ୍ଚିଛୁ ତୁ ହିଲ ଲାଜ ଲାଗୁ ନାହିଁ ମୋତେ ଅଲେଖେଣି ମୁଖ ଦେଖିବାରୁ ପିତା ହୋଇଲା ସେଥର ଖାର ମାରୁ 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 ମାରିଦେବି ତତେ ହାବୁଡ଼େ ପଡ଼ିଛୁ ପର ମାରିଦେବି ତତେ ହାବୁଡ଼େ ପଡ଼ିଛୁ ମୋର ମୁଣ୍ଡ ଗଣ୍ଡି ତୋର ଅଲଗା କରିବି ମୁଣ୍ଡ ଗଣ୍ଡି ତୋର ଅଲଗା କରିବି ଆରତେ କାନ୍ଦିବୁ ବାସି ଦେଖିବି ଲଲକ୍ଷଣୀ ଦେଖିବି କୋଉ ବୋପା ତୋର ପିଠିରେ ପଡ଼ୁଛି ମୁଁ ତୋତେ ଆଜି ଜୀବନରୁ ମାରିଦେବି ହଁ ମାରିଦେବି চুপ করো উদ্ধত পাপিষ্ঠ নারী আরে উদ্ধত পাপিষ্ঠ নারী এ কন্যাকু এপরি মাড় মারুছ কাহিকি কোন তার অপরাধ কোন তার অপরাধ কাহিকি প্রেমিকକୁ ବାଡ଼େଇଲେ ପ୍ରେମିକକୁ ବାଥି ଯାଉଛି চুপ করো ଚୁପ୍ କରି କହୁଛି চুপ করো পাপিষ্ঠ উদ্ধত নারী আরে পাপিষ্ঠ উদ্ধত নারী এ হেউছি মোর কন্যা ভଳି ଆଉ ମୁଁ ତାର ହଉଛି ପିତା ଭଳି ଆଚ୍ଛା ଗୋଟେ ପିତା ଆଗରେ ତା କନ୍ୟାକୁ ମାଡ଼ ମାରିଲେ ଏ ସଂସାରରେ କୋଉ ପିତା କ'ଣ ସହିପାରିବ କୋଉ ପିତା କ'ଣ ସହିପାରିବ ନ ଦେଖିଲା ଲୋକ ଦେଖ ନା କଇଛ କାଢିଛି ଦେଖ ଚୁପ୍ କର ମାଇପାକୁ ମାରିଦେଲେ ଘଇତାକୁ ବାଥି ଯାଉଛି ପାପିଷ୍ଟ ନାରୀ ଆଲୋ ପାପଚାରୀ ଦୁଷ୍ଟ ନାରୀ ଲୋ ଦୟା ମାୟା ନାହିଁ ତ ହୋଇ আলো পাপচারী দুষ্ট নারী লো দয়া মায়া নাহি তিত নিষ্ঠুর হইছ খবর
দণ্ডু ছুনি চূড়া হই সফর বসিবু চরণ ধরিল দুয়া মায়া দিল্লি অভিশাপ নেত্র বহি গোপ দিল্লি অভিশাপ নেত্র বহি গোপ এ পাপিষ্ট উদ্ধত নারী পঙ্গু হই বুলি বুদ্ধ ঋত্রিল দয়া মায়া পাপিষ্ঠ নারী তু যে কর্ম করেছু আজি আজি মু তোতে যাচ্ছি চরম অভিশাপ অভিশাপ দেউছি তোতে পঙ্গু হই বুল তুহি এই ধরণী বক্ষরে ওহ পঙ্গু হই বুল তুহি এই ধরণী বক্ষরে এই এই ক্ষণ মোর চরম অভিশাপ नहीं बाबा तुम्हें मो माता को क्षमा कर दियो ए मो माता को तुम्हें क्षमा कर दियो बाबा আরে মা সাগরিকা তুমি এথিপাই চিন্তা করিবা কিছু আবশ্যক নাই রে মা চিন্তা করিবা কিছু আবশ্যক নাই এ পাপিষ্ট নারী তোমার কিছু ক্ষতি করি পারিবনি नहीं बाबा কাহিকি জানিছু মা কাহিকি না তুমি যেহেতু ধর্মরে অছ রে মা তো পিতাঙ্ক পাখরে পরা স্বয়ং প্রভু জগন্নাথ অଛନ୍ତି ଆଉ ଯେଉଁ ପ୍ରଭୁ ଜଗନ୍ନାଥଙ୍କର ଆଶୀର୍ବାଦ ତୁମରି ଉପରେ ସଦା ସର୍ବଦା ରହିଛି ରେ ମା ତେଣୁ ମା ସାଗରିକା बाबा ତୁମର ଆଉ ତୁମ ପିତାଙ୍କର କିଛି ବି କ୍ଷତି କରିପାରିବ ନାହିଁ ଏ ପାପିଷ୍ଠ ନାରୀ बाबा ତୁ ଏଥିପାଇଁ ଚିନ୍ତା କରିବା ଆବଶ୍ୟକ ନାହିଁ ରେ ମା ଚିନ୍ତା କରିବା ଆବଶ୍ୟକ ନାହିଁ ଏ ମା ସାଗରିକା ମୁଁ ଏବେ ଆସୁଛି ରେ ମା ପୁଣି ଦେଖା ହେବ ବିଧିର ବିଧାନେ କାଳେ କେଉଁ ବେଳେ ଏବେ ମୁଁ ଆସୁଛି ରେ ମା ଏବେ ମୁଁ ଆସୁଛି बाबा ମୋ ନୀଳାବତୀ କ'ଣ କହିଗଲା ସେ ବୃଦ୍ଧା ନା ମୁଁ ଦେଉଛି ଅଭିଶାପ କଷ୍ଟ ବେମାର ହୋଇ ବୁଲିବି ଏ ଧରଣୀ ବକ୍ଷରେ ନାହିଁ ମୁଁ ହେଉଛି ନୀଳାବତୀ ଏ ନୀଳାବତୀ ଚାହେଁ ଧନ ଆଉ ରତ୍ନ ସୁଖ ଆଉ ଶାନ୍ତି ସେଇଥିପାଇଁ ମୋ ପିତା ମୋ ନାମ ଦେଇଛନ୍ତି ନୀଳାବତୀ ସତରେ କୌଣସି ବୃଦ୍ଧର ଅଭିଶାପ ମୋ ଉପରେ ପଡ଼ିଗଲା ଏ ମୋ ହାତ ଗୋଡ଼ କାହିଁକି ପକା ହେଇଯାଉଛି ए नहीं माँ ये तुम्हारे किसी होमोनी ये तुम मम्मा को चले छो माँ ये तुम्हारे किसी भी होमोनी नहीं
सागरिका नहीं माँ नहीं मैं सागरिका सतरी कोण माँ सागरिका माँ कर फल हाथी मु कौन पाई जाइलो माँ सागरिका नहीं माँ सतरी माँ सागरिका लो ए मते धनर गंध करी देइतिला हे माँ ସେଇଥିପାଇଁ ଆଜି ସେ ବୃଦ୍ଧ ମତେ ଅଭିଶାପ ଦେଇ ଚାଲିଗଲା ସତରେ ଯଦି ତୁ ମତେ ମା ବୋଲି ଭାବୁଛୁ ଲୋ ମା ସାଗରିକା ଆଜି ଯଦି ମତେ ଦୁନିଆ ଦଣ୍ଡରେ ମା ବୋଲି ପରିଚୟ ଦବା ପାଇଁ ତୁ ମନରେ ଭାବିଛୁ ମା दिलो मैं आज तो आखरे मु पण तो पारी दउची हे माता पति तू क्षमा करी दिए लो माँ क्षमा करी दे देखे आज ये दुनिया दांडरे मु पण तो पारी दउची तुम पण तो पर सोई पड़े लो माँ सोई पड़े प्रभु जगतर नाथ जगन्नाथ ये मो पिला दिन किसी बाकी नहीं ठाकुर ये जे मु एतिके कानी पड़ते भी कई भी क्षमा करछे ये तुम्हें जे मो माता को भलो करी दियो ठाकुर ये तुम्हें मो माता को भलो करी दियो मु तुमको एतिके प्रार्थना करुचे ठाकुर मु तुमको एतिके प्रार्थना करुची